ဖြစ်ကြတယ်စိတ်စေတသိက်တွေဟာစัจ java လာရဲ့ဝိညာဉ်တွေပါပဲဖြစ်လိုက်ပြက်လိုက်ဖြစ်နေတယ်ဖြစ်ပြက်တတိတတန်းကြီးကမြန်ဆန်လုံးလာတော့တရဝါတွေကအပြက်ကိုမမြင်ကြဘူးတတိမပြရှုမှားပြီး
အပြက်ကိုစောင့်ဖားနိုင်မယ်ဆိုရင်တော့ရုံးမထွက်နိုင်နဲ့နှုတ်ဘက်အိုင်အိမ်မဘက်ကမ်းမှဖားနိုင်ပြီးခေါ်မဘက်ကမ်းဆိုတဲ့ထိုအမတန်အထက်နှမ်းကိုစိုက်မှာတေးကြပါ့ပါမယ်ရှင်ဒါကြောင့်ဤစัจ java လာဤဝိညာဉ်ကိုအရှင်ဖားခြင်းဆိုတဲ့ဒီကဗျာများကိုမန္တလေးမြို့မဟာအောင်မြေမြို့နယ်စိမ်မန်းရဇမိကာယုံဆရာတော်အရှင်တရမတိတိဆရာတော်ပြားကဓမ္မပူဇာဖြင့်ရည်တာခြင်းဖြစ်ပါတယ်ရှင်ဤတိကဗျာများကိုကျမအစိုးရရည်တာနဲ့အတူတွဲဖယ်ပြီးတော့မင်္ဂလာရွှေဆိုင်တော်ကိုတိခတ်သူကတော့နိုင်ငံကျော်ရွာသားကျော်အောင်ဝမ်းတူပဲဖြစ်ပါလေရှင်အမိဟာမဤလန်တာမေအမိဟာမဤလန်တာမေဤကံမှာခွာဟိုပဲကံစီဘိတ္တဓမ္မရိတံတိမရဏံတံဟိဇီဝိတံဝိညာဉ်တင်းတင်းသက်ရှင်ခြင်းကတိခြင်းတော်ဆုံးရှိမြတ်ထုံးမှုအာလုံတ္တဝတိချမိဓမ္မတံတာရိယဂုံကေသောငါးရင်နှစ်ကငါးရင်မြောက်ကကိုယ်ကံသွားသောယန္တာဟိကမအကြောင်းတာဟိကမယန္တာဟိကမဤတော်ကြီးကြီးဟံတဲ့89အတွက်ယေစုရဲ့ကျမ်းရဲ့သူမိသားစုနဲ့မဟာသူမေရုသန္တရာပြုအဖွဲ့တို့ဤငါးရင်ရဲ့ပဋိဌာနကောင်းမှုပြုကြရာခါသမယ၌ဘုရားတရားတန်ခါယရဏသုံးပါမိဘဆရာသမားငါးပါအနန္တအပြည့်ရှိသမျှကုရောကြ၍တရဏဂုံသုံးပါငါးပါရှိပါတိရတော်မြတ်ကိုခမည်းစွာဆုတ်တိကြ၍ဥနာတိကွဲကုကံပေဥစေတ္တံထင်မြင်အောင်စင်ကျင်စင်စားတံဝိကပွားကြကေတံဝိကညာအရင်ခံဖြစ်နိဗ္ဗာန်တောင်းတယနေ့ယခုကြောင့်မှရတော်ကြီးရန်တွေ့လူတန်းကြရာဆုတ်တိခြင်းသုံးပါမြတ်ကြသည်ကောင်းမှုကုသိုလ်ကံစေရဏတန်တံတို့ကြောင့်ဇာတိစရာဗျာတိမရဏဘေးဒုက္ခတို့မှမုချ်မချံကမြောက်မှမြန်နိဗ္ဗာန်သို့မညာပုညာကိုပညာဖြင့်ကမြန်ထုတ်ချောက်ကိုစီကိုငှမျက်မှောက်ပြုနှိုင်းကြပါစေ။ဆုကြဟံပန္တိyeah
Namhamudamidamuritha Namo Tathā Bhagavato Arahato Sammāsam Buddhassa Dandar Nangisami, Tamandar Nangisami, Tangandar Nangisami, Dudiyami Bodandar Nangisami, Dudiyami Tamandar Nangisami, Dudiyami Tangandar Nangisami. Dadiyami Bodhandar Nangisami, Dadiyami Tamandar Nangisami, Dadiyami Tangandar Nangisami. Dadiyami Bodhandar Nangisami, Dadiyami Tamandar Nangisami, Dadiyami Tangandar Sika Gugwe Bhai Phaya Phaya Dvi Roti Tujhe Naje Taunje Miaom Taya Yerana Gugwe Yama Adde Aywe Sika Gugwe Bhai Phaya Phaya Dvi Roti Tujhe Naje Taunje Miaom Tanga Yerana Gugwe Yama Adde Aywe Sika Gugwe Bhai Phaya Tidharana Gamanam Paripauna So Panadi Bhata Dudunganga, Umyuda, Umajibadaga, Dudunganga, Namyuda, Namajibadaga, Dudunganga, Imyuda, Dimajibadaga, Dudunganga, Kweyama, Kwemajibadaga, Dudunganga, Kukanda, Osa Shibadaga, Dudunganga, Tumagwaba, Unajamye, Dijamye Mu, Kweyamyeda, Kukanda, Osa Shibadaga, Sizing Osa, Kumbawani, Anasugaye, Tagutage, Ime Bama, Dadagaya, Behaguna Mababi, Tanadiga, Pawanahu, Uda Buman, Kamugan, Amanguna Bagami, Tabi Mapi, Setoma, Yasong Mayu, Chom Yu Maba, Bonze Yamashi, Demi Yache, Tragaimabe. We the Nima, the Nijao, the Yabu Yang, the Mintan, Mankani Yadi, Momana, Madibago, Tansu Sule, Tansu Maya, Unajamye, the Yamye Ba, Anesa,
Dukkha nada badaga. Abhamati na tampatita. Tiazagagi, minen the second Najayam. Any Paya Daikama, Jang Daikama, Yang Daikama, she told Chichiha. That Quinese, Quinane, I Yisu Yet. Jayed to me that Zunia, Madu Miru Tadrabu. A Puerto Yet, Nayaga, Padita, not Gomu. ကိုယ်ကံတည်တဲ့ဆိုတာလူတိုင်းလူတိုင်းအတွက်ဘဝတိုင်းဘဝတိုင်းဘဝမဆုံးသမျှပရိနိဗ္ဗာန်စံမြဖရာယံတာဘဝရောက်အောင်ဓမ္မတာအရတဘဝတခါတေချာရတယ်ဘဝဆုံးတဲ့ဖရာယံတာများကြတော့ နောက်ဆုံးဘဝဖြစ်နေတဲ့အတိုင်းနောက်ဘဝပေးချကြည်ရဲ့ကိုတန္တရာဘဝခံရကြည်ရဲ့ကိုဘာမှတွက်စရာကြောင်းကြဖြစ်စရာစိုးရင်စရာမရှိတော့ဘဝမဆုံးသေးတဲ့ပုဂ္ဂိုလ်များကြတော့တန္တရာဘဝခီးရှိတယ် ဒီဘဝဖူရကတော့တိပိဆိုတော့ဒီတက်ဒီရွတ်တိအောင်ဖရာဓာယီကာမကြောင့်ဓာယီကာမယန္ဓာယီကာမဤဘဝနဲ့တန္တရာတခေလူဖြစ်တဲ့ဘဝမှာထိုက်ထိုက်တန်တန်ကုသကံမှုတွေပြုပြီးတော့နေသွားရသေသွားရတာဟာဒါအခုကဘဝခီးသွားမယ်အချိန်ခါမှာအာဟုစီယကုသတို့ ကိုယ်အတွက်ပြည့်စုံပြီးသားမှုကိုအားငယ်စရာမရှိပါဘူးလူတိုင်းလူတိုင်းဒီအသက်ကြီးတာကိုရှိဒီဘဝအရေးထက်နောက်ဘဝအရေးစဉ်းစားကြတယ်တေဂာနိကြကိုရှိလည်းပဲပို့ပြီးတော့စဉ်းစားတယ်မနည်းရတော့ဘူးတရားတော်မယ်ဆိုတဲ့အခါဒီဘဝကိုရှိသမျှမိသားစုတွေ စေစဉ်ဥစ္စာတွေနောက်ဆုံးယာရုအာနာတွေရှိအောင်တော့တေခြင်းတရားကူတော့ဘယ်လိုမှဒါတွေနဲ့ရင်ဆိုင်ဖြစ်ခြင်းကိုကြောကားကိုမရတော့ဘူးထွက်ပြေးလို့လည်းမလုပ်တော့အော်ရင်ဆိုင်တိုက်ပွဲစဉ်စစ်တိုက်ကူလည်းနိုင်နိုင်တဲ့အရာမဟုတ်ဘူးလက်ဆောင်ပေးရဆိုင်ပါအောင်ကလည်း အဲ့ဒါချုပ်မှုထားကိုရတာမဟုတ်။လက်ဆောင်လည်းမရှိဘူး။ချုပ်မှုကလည်းကိုယ်အဲ့လိုကိုယ်ဆန္ဒကိုယ်နောက်ကိုမပါနိုင်ဘူး။ပုံးနေကလည်းဘယ်မှာမှပုံးလို့မရဘူး။နာအန္တကိနာသမုဒ္ဒမစ္စေ။နာပပ္ပတနံဝိဝရံပဝိတ။ နာဇိကတိတတိဇဂတိတောပရိတောယထထိတံနပတိယမစုရဲအဲ့တော့ဂိယကျုံကံကောင်းကုန်သမုဒ္ဒရာစัจ java ကမြေတဲ့ပုံခေါ်ခွဲအမြဲမချွတ်တေဘဲဝဲမှာမလုံးနိုင်ပါငုတိုင်းတာပတေချာယဤနာအန္တဂိကိ ကောင်းကင်တဲ့ပုံးတွေလည်းမလုံနိုင်ပါဘူး။နာသမုဒ္ဒမစ္စေသမုဒ္ဒရာကိစ္စအဲရကိမေနာ။သွားပြီးတော့ပုံးတွေကိုလည်းရှောင်းတွေကိုမရပါဘူး။နာပပ္ပတနံဝိဥရံပဝိတ။ကောင်းကောင်းကြီးတွေလည်းဝင်အောင်ပုံးတွေကိုလည်းမလုံနိုင်ပါဘူး။
Nadi Zagati Patito Jada Tita Nabati Yamisu Timi Manisa Nangde Ponzia Yego Loga Vama Pema Mama Shibu Payayana Mapiti Diamaru Chau Jada Payasuban Bodhita Pukuri Dong Chau De Azaniya Gangwe Lu Azanire Terisan Pionda Sin Azani Mien Azanire Koko Koyongji Lu Adda Jire Andra Chong Dodo Turiyaro Diyame Suragi Machau Javahu Arigo Mam Ho Yeno Piyagong Me Pipi Ta Chau Jare Chau Gu Bongziya Sharoge Bongziya Gemishi Tapi kan macam, ada setuju juga kuah menaik-naikmu. Ya sambil juga cium utara juga macam, bongsi juga macam, demi ya cingo, pinaik mana, cacing juga macam pinaik. Mungkin ni mati ni cak, tiap hari macam, tergerak demi tak makan, sengsara ni caya raba. Tapi macam. Chaudhari Ransaram bhi ubeti Trinza Dhammo Nasaram ubeti Bhava Khanda Sura Tankhada Diyari Mughu Kansi Guru Aara Chiang Aang Yoswa Adai Doshi Shichayari Kambhira Teta Antaima Tapovata Nijayari Kankumbi Sura Eta Piyayana Pito Parindipan Sanigo Sanjaya Mago Siyaro Yidao Pyaare Miro Ngatiro Ngagli Pyaatego Pyaja Mabode Gli Pyaata Mabukwa Kan Pyaata Ta Kankongo Tirabhege Yanda Tisu Anine Egebuwa Tetan Suintu Chauzecho Piyano Mutwara Nimesu Nina Inbaatira Agukunise Kwena Nesuro Tetangaro Piyaka Tetoka Tetan Teya Agu Tadra Natong Ngaya Chodwabi Niteya Tane Sogo Agu Chayma Kunase Ngani Tetan Tazo Tetan Si Niyari Soyari Ii Dabi Me Kankungi Soyi No Maniya Utiya Chori Charo Tamada Iya Tiya Piyashin Kuramiya Tattan Teya Dhansu Me Teya Dhanjyo Viro Nimesu Ninaim Bhaare Ninaimde Itipati Shibhaare Na Song Neha Tapa Vayaro Piyana Mubu Vetavi Me Tavirakaro Mari Mahamaya Dhego Ayudin Kharane Piyupin Piro Na Song Vago Parinipa Masandipene Nidwarava Erego Itipati Kune Nimesu Ino Tattan Yajyogin Niguya Toda Piyaru Tamata Tiyah Mamachahu Timingu Aungbita Mangapa Aungbita Tajang Adai Shijinai Sikai Mashiyu Tajang Yarangu Ngabung Pung Piro Gribung Bep Tamata Ayak Ni Piro Tadana Piyo Piro Perindipan Santwara Hei Ara Piyar Pshikasa Kininga Mandataka Parinipan Sambhu Taungpan Kera Tapi me Phyapya Bishra Phyaya Tawandi Chandira Bhutta Bodhi Yansura Tain Kuro Rain Tissa Tigo Tijandiyah Aungnain Gepi me Bhutta Viniyari Hobu Chwapoya Chandira Tajang Bhutta Yaya Tawandi Chandhiga Parinipam Sandhivu Tamadaya Shishyama Parinipam Sanyama Tongsangane Phyapshinde Dwagaito Gese Ngawa Pe Tadana Pyupu Akwanshire Gese Ngawa Adwam Rudhavava Manimana Tidasari Chwachi Gu Diyaramari Hopyogu Bodha Viniyari Gu Naipangu Abakhodwara Aditeka Duya Midasu Kamero Yiso Yingay Yanda Bhuvane Thibhi Oma Parinipa
စံခဲ့ပြီးမေတော်ကြီးခေါ်တယ်မိသူ့အရင်ပြိဋိဘံစံတယ်ကျင်ရတော်ရတော်တရားတားတော်ရာဟုကအေးဒါဒီကသူ့အရင်ပဲပြိဋိဘံစံကြဒါဓမ္မတာအယဘသူတည်လို့မှမြတ်စွာဘုရားမှာတောကမရှိပါဘူးတဲ့ဘာကြောင့်လို့ကိုယ်ကိုယ်ရာရှိပြီးသားမလို့တဲ့အဲ့ဒါကိုယ်ကိုယ်ရာရှိပြီးသားမလို့ကိုရမြပြိဋိဘံစံဃာနီမှာအဲ့ဒါပရိပကောဝယောမရှံပရိဒမမသီဝတံပဟာယဝကမိတာမိကတမိတရဏမတ္တနောငါအတဲ့80ဆိုတော့တော်တော်ကြီးသွားပြီငါရဲ့နေရမယ့်တတန်းဟာမကြံတော့ဘူးတို့နေသွားပြီတင်းတို့တို့တွေကိုအပြည့်တိုင်ဆွန့်ခွာပြီးကမှသွားရတော့မင်းဒါပေမဲ့ကတမ်းမီတရဏမတ္တနောငါရဲ့အတွက်တရားတည်ဟူသောကိုယ်ကိုယ်ရာကိုငါပြုပြီးပြီငါအတွက်နဲ့အပေချရှိရဲ့ဘာဖြစ်ရှိရဲ့ကိုဘာမှမစိုးရင်ကြနဲ့လို့အေးဘုရားတော်မှာပရိနိဗ္ဗာန်စံဃာနီးမှာအာကုအာကုရာရှိတုံကိုအာကုရှာကြဒီကဘဲလူတိုင်းလူတိုင်းဟာဒီကနေ့ကျရင်ကိုရှိနေတဲ့စီစဉ်ဥစ္စာကုမ္ပဝါအာနာတကူတွေဘယ်လိုကြီးစိုးပေမဲ့အာကုစရာမရှိတော့ဘူးတရားမင်းပဲဖြစ်ဖြစ်ဒီကနေ့ကျရင်တကုပါဝါမရှိတော့တကုအရာဣတရိယတဲ့ရှင်မောကံကုရမကြီးလည်းပဲအေးတကုတွေဟာတည်ခြင်းနဲ့ပတ်သက်ကြရင်အဲ့ဒါသုံးလို့မရတော့ဘူးဝကျူရှိဝကျူပဲစသူများရဲ့အရိုက်ခံပြီးအသက်ခံပြီးတော့ပဲတရားသေးတယ်။အဲ့တော့ဘုရားရှင်ကိုတော်မြတ်မှာတော့ဒါတည်ခြင်းတရားအောင်နိုင်ပြီးသားမှုကမကြောက်ပါဘူး။ဒါကြောင့်လေငါအတွက်ဘာမှမပူနဲ့ငါအာဟုရာရှိပြီးပြီ။တရဏဂုံရှိပြီးပြီပေါ့။အဲ့ဒါ။အော်ဒီလိုပဲလူတိုင်းဟာသူတော်ကောင်းတွေကိုเจ้าမကြီးတို့90နှစ်တိုင်အောင်သာသနာပြုကောင်းမှုတွေပြုလို့တောင်းနေတဲ့ဆိုတော့ဒီကနေ့မှသူပြုခဲ့တဲ့မြအာစိဏကံဒီကအတ္တထေဆုံးပြုခဲ့တဲ့ကုသိုလ်ကောင်းမှုကံဒီကအတ္တနကံအနေနဲ့အာဟုရာအဖြစ်နဲ့ဒီကနေ့မှထင်ကမှာပါပဲ။ဒါဆိုရင်ကိုကိုတိုင်လည်းပဲကောင်းအသူဘာရောက်မယ်လို့မတိခင်ကနေကကုဘတကုအံပြုနိုင်သိနိုင်ပါတယ်။ဒါဆိုရင်ဘာမှအငယ်စရာမရှိတော့ဘူးတဲ့။အဲ့ဒါ။အေးဒါပေမဲ့ဘဝကမဆုံးသေးတော့နောက်ဘဝအပြည့်မကြဘူးရရင်ကာမတုက္ကိဘဝအဆက်ဆက်မှာသူတော်ကောင်းဘဝနဲ့သူတော်ကောင်းတရားတွေကိုဘဝမချာနိဗ္ဗာန်မရောက်မရှင်ကြိုးစားဖြစ်ခြင်းသွားနိုင်ဖို့ပဲလိုတော့တယ်မသိခင်ကတည်ခြင်းတရားကိုစဉ်းစားမိကတခါတည်ဘူးပြင်ဖို့နားကဲဟောဘဝရှိသမျှတည်ရတာပဲကိုဘဝမရှိမှပဲတည်ခြင်းတရားကကိုတော်မယ်ကိုဟောဒီကိုဘဝတိုင်းဘဝတိုင်းမှာတိချင်းတရားမမိဖို့စဉ်းစားမိဖို့မရဏတတိဘာဝနာနဲ့နေနိုင်ဖို့သိနိုင်ဖို့အရေးကြီးပါတယ်အဲဒီကမှနေသွားရင်တဘောတာစည်စည်ဥစ္စာကုန်ပါပါလို့ရှိလို့သူများတကားကြီးမိကလျော့ပြီးမဲ့ဒီသူတော်ကောင်းတွေဘုရားမှာတော့မမိကလျော့တော့ဘူးအခွင့်အတိုင်းကိုယ့်ရဲ့အင်းအားရှိတိုင်းအခုကဘုရားတကားဘုရားမှာကြောင်းတကားကြောင်းမှာရန်တကားရန်မှာဘုရားနဲ့အသက်ထက်ဆုံးဆိုတာကိုဘုရားဘာသာကျင့်စဉ်ရာတရဏဂုံတိကနေ့စဉ်နေ့စဉ်အာစေတကံအနေနဲ့ခံယူဆောင်ကြည့်ကြပြီးကမှကုသိုလ်ကမှုတွေဆက်ရှိတိုင်းပြုသွားကြရင်တိကံဒီတဲ့အာဟုစရာရှိပြီးဘာမှအာဟုစရာမရှိအငယ်စရာမရှိအေးယခုကိုယ်ကင်သွားတဲ့အခါမှာအခုဒီမှာခုနှစ်ရက်တိုင်တိုင်နေ့စဉ်ပဲသွန်သောဒါနာကုသိုလ်ကမှုတွေပြုလို့တရားနာလို့အမြဝီလို့အေးပုထုဇဉ်ဘုံကနောက်ဘုရားသူကဒီဘုရားမှာရောက်ပြီးတော့ဟောဒီရပြုတဲ့ကုသိုလ်ကြီးကိုတိုင်ကဝမ်းမြောက်ဝမ်းသာနဲ့နာကြားကိုအမြယူကိုသာဓုခေါ်ကိုခေါ်ရသူကဒီဘုရားရောက်နေပါတယ်ခြေချောကဲချောပုထုဇဉ်ဂတိမှုကိုအပေကိုရောက်အောင်တော့ဒီရပြုတဲ့ကုသိုလ်ကြီးနဲ့ဘုရားကုသိုလ်နဲ့နေသွားတဲ့ပုဂ္ဂိုလ်ကကုသိုလ်ပဲမျောနေတာအပေကြရင်ခြေချောကဲချောပဲကြဒါကြောင့်ခုနှစ်ရက်ဆိုတဲ့ရက်ကဟာ
Ergo Chichoga Chari, Gudu Shini, a drap. Conia, she and a go gayo, Jordan went up by Tomo Yego Santo Diana Bigama, very bad. Kandang Ziaro Yi, a patam, Tayari Tema, Gamma Pisi, Chong Horo, Tang Yuga, John Santa, John Maji Santo Bima Jude, John Maji are together Gudu Rene, that has only that Sura. ก็เลยตัวยอมมีกูจะจับไปได้ทับไปไม่เอร่าส่วนตัวปีมาไปช่วยอะไรส่วนตัวกับพี่นี่เสียดอกกูนอกกันนี่เสียดอกเสียดอกเนี่ยเขาตั้งใจอะไรเป็นไอ้เจ้ามาอีนับพี่ไม่ยอมที่เป็นกูยอมไม่อุตส่าห์ไปเลยที่กันนี่มาตาดมีดีกันกูแม่งกูแม่เนี่ยตัวมีอะไรตัวตอนนี้ใจอะไรสิ่งมีฉันตากูตาดมีตันยอดเนี่ยคู่กูนะ พอว่าพี่นี่อะไรเด็กคุณที่อ่านหน้าบีมีอะไรกูคุณไปจูบบ้าบีเสียรูปยาวกับบีรันนุ่งเสื้อตาฟ้ากูโอ้ดีที่อ่ะคุยเรื่องมาตัวยาร์ถ้าจะเอริกูพี่อ่ะรู้กับพี่อ่ะมาจังรู้กับจังมากูตัวเนี่ยนี่กูตัวเนี่ยติดตัวเนี่ยปุ๊กตัวมาติดกันนี่มาตายอย่างเงี้ยจริงกูจริงเองก็ตัวพี่เก่งไม่สวยเองเบ็ดดูกดียาวฟูสีดีเอริกูยาวจังมาที่อ่านหน้าบีมีอะไรบีคุณยังชีจูเดสุระ ตายจะสักอย่างบ่ได้จะจองยี่นี่พี่อาหม่าจองอาหม่ายังมาจีโตจีจีฉันด้วยที่ก้าเสียรู้ก็วิ่งมุ่งชีเดอ๋อมาดูมีรู้ตานราบิวเผยกันส่วนตัวด้านนั้นคนนี้แต่งองค์เจ้าบ่ก็อ๋อตัวกูที่อันน้าบุเผยเจ้าก็กูตัวมีอาบีวิ่งดูที่กูตัวด้านนั้นมีอาญาจีอาพิงก็ตัวยาวบีก็ ยาวหนึ่งเดียวก็จะสับปีกมาอากูก็ตีจริงๆเนี่ยสินเส้นจ้าก็ไม่มีตัวเรื่องกงตีก็ใครมีสาวตาจ้าสาวที่จ้าจ้าก็เป็นตัวปีกมาใครมีเรื่องตีจริงๆเนี่ยสินเส้นจ้าอย่างที่อุจินอาจารย์ตีจริงๆเนี่ยปัตติกาอย่างพยายามมาจับว่าพยายามมาจับว่าตั้งก็มาจับว่ากูก็อย่างไม่ใช่บุแต่จะพี่พี่เป็นมาพี่พี่เพราะว่าสิ่งนี้ต้องมีตีจ้าอย่างมาเป็น เออเอริกูที่เป็นเนี่ยสินเส้นจางกันเป็นเนี่ยสินเส้นจางกันกูก็อยากสิการู้พยายามดีตานะกูก็อยากพยายามจะมาเป็นมิชพยายามกูจะกูก็สิกับไปงากูก็อยากเดียดจะมาเป็นมิชเดียกูจะกูก็สิกับไปงากูก็อยากตั้งกันตาช้าบ้ามิชตั้งกันกูจะกูก็สิกับไปอีกดีกันดีมาสวยอยู่เลยขันอยู่เลยตระหนักกูดีฮะ เออนางสงฆ์ที่การนี้มาเป็นสาวดีอาสาวดีอาที่ตระหนักกงที่แต่เจนที่อันเนี่ยเตี้ยสิ่งยิ่งสิ่งบิดอ่ะแต่แกที่ยันนาตุ้มมาบาร์มากูก็ยังไม่ชิบุสุดเลยใครมีเรื่องยงจีเจเนี่ยใครกันมีมีสาวดีเรื่องจะจังกำลังดูว่ายาวยุ่งยามกันนี่บ้านที่ยังปุ๊บสุดนั่งเด็กกูดูเสพบาร์เองก็แต่จังยันนี่ตัวกลางนี่ก็เป็นไม่มีรูปว่าว่าสิ่งนี้เดี๋ยวปุ๊บกูจะมาได้ยัง ที่ใช้ไม่สมัยอากูอยากเสกการงาปัสสิโรกามุกุดูดีสิยังก็สละสิ่งเช่นเส้นซะเอ้ยกังกังทอมาตันตนาเขยกูพิเศษพิเศษติการเช่นพิเศษไม่เป็นรู้กูดูกามุดีนี่สิอาจารย์กังกูดูพิเศษพิวกูอาจารย์กังกูดูที่ยังกูดูที่อาจารย์เนี่ยสิ่งเช่นเส้นซะนี่นั่งจันที่นั่งจันยังกังเราดูดีว่ายาวปีตาบ้ากูบาดกูเสียชายาดีที่ ท่านนาฏิกาบ่าวนาตุ้มพิจารณาปฏิบัติกุฏิมาพิจารณาเจ้ากุอาหุตเกออาตุนัยยะอาจารย์มีบารมีกุญสงยิบีว่าปัญจทัศน์จารีบริญญาสุดูกุสกุปัญจเนปันตุไตอเมียนสงสังวันนัยยะปัสสิกุณฑีเกี่ยยิ่งเชื่อใจไหมเนาะ โซจะเสียรู้ชินตุมยาพยาตุดูงางาตัดดูอัมมันตมยาตันทีสาดีขันธาชิกะตบวัดขาพยายันดามะเสียงเมียเบกวยกันเมียดาเตมดาอาพิมตะขาตบวัดกวยกันตัวยาโตพยาอัมมะเจ้าอัมมะยังมาจีโตจีจีฮันอีเบซาดีโตกดีมะมุชามะพาวอีกันเบ เริ่มยาวยุ่ยน่าอยู่นบีข้างหลังทุกที่ทุกยาวชีสีเย่ปฏิทานะกุฎุอเมีย
ေးဝေနိုင်ရန်စေဤတန်ရိပ်တန်ဒီယခုသုမျိုးညာတကမိဒါအပေါင်းစုကပေါင်း၍စုတောင်းပန်းထွာခொနည်းအတိုင်းတိုင်းသွန်းသွန်းဒါနပြုကြရာတွင်ယနေ့ယခုငါရဲ့မြောက်သွန်းသွန်းဒါနပြုကြရာခါသမယ၌နန္ဒငါးပါးပြမမိသမယကတော်ကြ၍တရဏဂုံသုံးပါးငါးပါးတီကရှစ်ပါးတီကခိုင်မြဲစွာစောင့်တည်ကြ၍ဘုနာတီကွဲကိုကံပေးဟုစိတ်ထဲတွင်ထင်မြင်အောင်စင်ကြင်စဉ်းစားတံဝေကပွားကြခရဲ့တံဝေကညံအရင်ကံဖြင့်နိဗ္ဗာန်တောင့်တယနေ့ယခုကျောင်းအမဖယားအမယဟမတောကြီးကြီးဟန်အတွက်ရီမှန်း၍လူတန်းကြရစောင့်တည်ခြင်းသုံးပွားများကြရသည်ဒါနတိကပါဝနာသုံးဖြာပေါင်းစုဤကမှုကုသကံဒီဖရာတပိတော်တို့အတွက်နောင်နောင်ဘဝပဋိသန္ဓေမနီယယမုမနာမတေယမံနိဗ္ဗာန်ရောက်ကြောင်းကောင်းမှုအစဉ်ကောင်းမှုစဉ်စဉ်အမှန်ဖြစ်ပါစေသားရှောင်းမဖရာအမယံမကြီးတောကြီးကြီးအံအတွက်နာယောနာပြီးကောင်းရာသူကလေးတို့ရောက်ရာရောက်ကြောင်းကောင်းမှုစဉ်စဉ်အမှန်ဖြစ်ပါစေသာဤကောင်းမှုဤကုသိုလ်ဘုရားကကိုကျောင်းအမယံအမဖယားအမတောကြီးကြီးအားမရာမတိမရှိစေရကြာတိပါစေပဋိဌာနအမြဝေပါကုန်ဤအမြဝေပါကုန်ဤကိုတိုင်ကိုကြတွေ့ရမြင်ရကြာတိရ၏အာရနုမောတာထုနုမောဒနာယခုပင်ခေါ်ဆိုနိုင်ပါစေသာသာဓုခေါ်သည်နှင့်တပြိုင်တည်းအတွင်းခဏချက်ချင်းအဖြစ်ဤကုသိုလ်ဖို့ပါကအမြရရ၍နာယောနပ်ပြီခောင်းရသူကလေးတို့ယခုပင်ဆက်ရောက်ပါစေသားကုသိုလ်ဖန်ပိမှန်အသည့်ဘုံအသည့်စာတော့ဖွဲရာနတ်တုဒ္ဓဆင်မြန်းစေရာဘယတန်းစာဒွါရရာပျော်မွေ့ပွဲရာဥယျံသာရေကန်သာလူရာရသည့်နဝတန်းစာပရိသာပင်များနှင့်တကွနတ်ပြည်နတ်ဘဝလူအတမြစိစိန်ချမ်းသာဖြာဖြာဝဝဂုတရ၍ချမ်းသာသည်ဖြစ်ပါစေသာဤကောင်းမှုဤကုသိုလ်ဘုဘာကကိုဖြာတိတော်တို့ဤကိုဆောင်နတ်အိမ်ဆောင်နတ်ဤချောင်းဆောင်နတ်မြို့ဆောင်နတ်ကဘာဆောင်နတ်တန်တရာတော်ဆောင်နတ်မုဏ္ဏတာဂိဏတာတရားမင်းယမမင်းနဲ့တကွကုသိုလ်အမြစောင့်မျှော်ကြသူဆွေအောင်မျိုးဟောင်းသူတော်ကောင်းတို့အားမကြမတိမရှိစေရကြာတိပါစေပဋိဌာနအမြဝေပါကုန်၏ကြာကြသမျထထူထမျအမြရရ၍ချမ်းသာကြသည်ဝမ်းသာကြသည်ဖြစ်ကြပါစေကုန်သောရိဒီယချိမြုပ်တော်မူကြပါဗျာယတ ानु ဘဝတော်ယခဏိဝတ္တင့်တိပိတနံယမိစေဝနိယုံသံတော်ရတိန်တိဝမတန်တိတောလောကံသူပရိသုတ်တော်ဇပပံကိဉ္စီနဘတတိယောအမတိကုဏုပေတံပရိတံတံပနာမဟိခရဏိယမထကုတကိဏယတ္တတံတံပတံပိသမေသတကောစုဇာသူစုဇာသူအစောဇာတမ္ပုရဏတိမာနိအတုတကောဇာတုပရောဇပကိသောဇာတံဃုကဝုတိဓာရင်တရောဇာနိပကောဇာအပကဘောကုကေသနနုကိတောသာဇကုဓမ္မစရိကိဉ္စီယနာဝဉ္ညုပရိဥပဝတေယုံဒုက္ခိနောဟာကိမိနောဝိန္ဒုတပန္တတပုဏုဒုက္ခိတတ္တ
Yekesi panabuddha dhidatava chavara vanuvatita Tikava yuva mandami simarataka nukatuka Taitava yuva adaita yuva turivadani avituri Buddha vatambu veti vatava tata pundutukitata Nabrabara nikopeta nati menjita katasi nakensi Yarotanabdika tenya nenya minyata tukamisiya Madayatani ambodha mayudayika bodha manureke Ewambi-tapa-bhute-tu-manatam-bhavi-abri-mana Medhensa-tapa-gokati-manatam-bhavi-abri-mana Audhando-sa-tiri-yensa-atam-bhatam-avira-matapattam Taitansara-nita-inna-vati-yano-yavutata-vita-mito E-tanta-taitaitaya-pyama-mita-vihara-mita-mahu Taitansa-nupa-kama-tika-vata-tani-natam-pano Kame-tu-vini-yagetan-nai-saru-kabati-yapuna-riti Itipi tabhagava arahantama tambuto Vaisasrana tambano dukato gauka vitu Nautaraburita tamadharati Tantatiham dutana buto bhagava Vagato bhagava tatamo Tantitiko agagigo Ebatiko panigo Besatam vritita bhavanyuhi Tavuribana bhagava tatavagatango Usabhribana bhagava tatavagatango Yabhribana bhagava tatavagatango Tamisabhribana bhagava tatavagatango Yadidansadari purita yukani atavurita bhagava Eta bhagava tatavagatango Ahuneyo bahuneyo Dhagineyo isake karaniyo Nautran punya ketango gata Evambhutantarantanantamantankinsabhikavo Payamvasabhitatavagamantonahitati Yadunimitavamakinsa Yosamanavadakunatatato Pabhikautatvinakantam Bhutanupavinavinatamitu Yadunimitavamakinsa Yosamanavadakunatatato Pabhikautatvinakantam Dhammanupavinavinatamitu Yadunimitavamakinsa Yosamanavadakunatatato Pabhikautatvinakantam Dhammanupavinavinatamitu Vajutabhamgarekanutabhadevata Tabhavutanubhavinatratukipundute Vajutabhamgarekanutabhadevata Tabhadhammanubhavinatratukipundute Vajutabhamgarekanutabhadevata Tabhadhammanubhavinatratukipundute Metta dhudhanta prita metta tankena patitanta mantra atatitadu nurekadutabara Metta tankena patitanta karomya metta tabi yubhata muhake pita Metta dhudhanta prita miyantra vachanta se chan sumwetam yukamsa hopo metta dhudhantiyaromyati Tamanta atatitadu itadana pyati chantaitama vunchen pacha yashamena Itiyana bhita bhantura gondoyi vunchen pacha yashamena runai Anurakadu dhabara Ninyama saintarayipama vinyankaywe Gakate ninyanya beyanyin on Taitain samshaupasitati ရှိစေဘောတိတလေးရဲ့အမိကတော့တရားခံမိပြီဆိုတဲ့နာမည်လေးနဲ့ဆရာတော်ဖျားကရေးသားတိကုံထာနာဖြစ်ပါတယ်တိရှိစေဘောတိတကလေးကိုလည်းကျွန်မရေးတတ်နေသူစံနေရပညာရှင်ဘုရားထွန်းညွန်နဲ့ဆိုင်းပညာရှင်ပြည်သူ့ကျနိုင်ငံရောဖို့တကြံဆိုင်ကတိခိုင်ပြီးမှတ်တမ်းတင်ပေးထာနာဖြစ်ပါတယ်ရှင်
ဒီဆုံနေတဲ့80ဘောတိတက်လေးရဲ့အမိကတော့တရခါမိပြီဆိုတဲ့နာမည်လေးနဲ့ဆရာတော်ဖျားကရေးသားတည်ကောင်းထားတာဖြစ်ပါတယ်ဒီ80ဘောတိတက်လေးကိုလည်း
ကျမရေးတတ်နေသူစန္ဒယပညာရှင်ဗုဒ္ဓထွန်းညွန်းနဲ့ဆိုင်းပညာရှင်ပြည်သူ့ချင်းနိုင်ငံညောဖိုးတကြံဆိုင်ကတိခိုက်ပြီးမှတ်တမ်းတင်ပေးထားတာဖြစ်ပါတယ်ရှင်ဒါဘုံမှာပါတဏှာကုန်ရစတုထမဲ့ဖို့ဆိုင်